ଗେହ୍ଲାରେ ଯାଉଛି ମୁଇଁ ମୋର ବାସ। ବାବୁ ଗୋ, ହେନ୍ତା ବଏଲେ ବଏଲେ ଆର୍ କାଣା ଗୁଟେ ବିଚାର କଲେ, କି କି ଶିକାଲେ କାସି ଯେ, ଏ ମକର, ଯଦି ପିଲା କହି ପଠେଇଛନ୍, ହେ ପିଲାକେ ଆମର୍ ଘରକେ କହିଦେବେ, ଆଇବେ ବଏଲେ ନା ରେ ବାବୁ। ମତେ କହିଛନ୍? ହଏ ଗୋ। ଆଇବେ ବୋଲଛନ୍? ହଁ। ସେ ପିଲା? ହଏ। ବିଶ୍ୱାସ ନାଇଁ ତମର କଥା। ବିଶ୍ୱାସ କର ଗୋ। କହିଛନ୍। ମୋର ଆଖ୍ କାନ୍ ଫୁଟି ଯିବା ବୋଲ ତ। ଆମର ଇତାକର ଆଖ୍ କାନ୍ ଫୁଟି ଯିବା। ଓଏ ଗୋ, ତୁଇ ବଞ୍ଚିଥିଲେ କାଁଟା କରୁ, ମୁଇଁ ବଞ୍ଚିଥିଲେ ଛୁଆ ପିଲା ସକିଲି। ଏ ତୋର ସରେ ପଣାପାଲିରୁ ଆଇଛା ମୁଇଁ। ଆଇଛୁ। ମତେ କହିଛନ୍ ତ? କହିଛନ୍, କହିଛନ୍। ତାହେଲେ ତୁମେ ଯାଅ। ପହନିକେ ଆଇଥିବେ, ନହେଲେ ଲାଲି ଚାହା ପିଇବେ ବୋଲଥନ୍। ଆଗରୁ ଗଲେ ଗୁରସ୍ ଚାହା ପାଏମୁ। ଆଗରୁ ଗୁରା ଗୁରସ୍ ଚାହା। ବୋଲେ ଆମେ ଯାଇଥିମୁ ନ ଏତେ ବେଲ କା। ଯ, ଯ, ବସୁ, ଆର୍ ମନର କଥା ଟିକେ ନାଇଁ ବୁଝସୁ। କାଁ ହେଲା ଫେର୍ ଯେ? ମତେ ବାଧି ଯାଉଛେ, କେତେ କଥା କହିଛେ ଜାନିଛୁ? କାଁ କହିଲେ? ଏ, ତୁଇ ଲମ୍ପଟିଟା, ବିଟପିଟା, ଆର୍ କାଁଟା, ଆର୍ କାଁଟା। ଆମର ଟୁଣା ଆସେନେ ଆର୍ ଆମେ କହୁନି। ଅଜେ କାଁ ବୋଇଲେ? ହେନ୍ତା ବୋଇଲେ ମୁଇଁ ନାଇଁ ଖିଜନି। ହଁ। କାଁ ବୋଇଲେ ଜାନଛ? କାଁ ବୋଇଲେ? ଏ, ତୁଇ ଚୁନ୍ନିଟା ବୋଇଲେ, ମୁଇଁ କାର୍ କାଣା ଚୁରାସି ଗୋ ବା ଜାନିଛୁ? ତମକୁ ଚୁନ୍ନି ବୋଇଲେ? ଇ ବୁଢ଼ୀ ବୟସେ ଯଦି ଚୁନ୍ନି ବୋଇଲେ ଗୋ ଦଦା, କେନ୍ ମାଇଝି ନାଇଁ ଖିଜବା କହ ତ? ମୋର ଧାଙ୍ଗରି ଟାଇମରେ ମୁଇଁ ମାର ଗୋ ମୋର ମୁଡ଼େ କୁଟାଟେ ନେଇ। ଇ ଖେଚଡ଼ରେ କହିଦେଇଥିଲି। ହେଟା କାଁ ଖେଚଡ଼େ ବାଚଡ଼େ ଗୋ କହିଦେବୁ। ଚୁନ୍ନି ନାଇଁ ବଲବା, ଆର୍ ଚୁନ୍ନି ବଲି ଦେଲା, କେନ୍ କେନ୍ ଏକଲା ଦୁକଲା ଦେଖିଦେନି, ଧରିକିରି କୁଟି ନେମି ନା ବହୁତ ଟିକେ। ମାରସା ତୁମେ କାଁ? ବାବୁ, ଏକ୍ଚୁଆଲି ତୁଇ ବୁବରି ଚୁନ୍ନିଟା ନୁହେଁ ବୋ। ଚୁନ୍ନି ନାଇଁ ସେ। ଆର୍ ଯେ କହେବା, ଅହଙ୍କାର କହେବା। ହେଲେ ମୋର୍ ନିକେ ଯାଇଥିଲା ଯେ ଘୋଡ଼ାକୁ ଚୁରେଇକି ଧରିକି ପଳେଇ ଆଇଥିଲା। ହେଟା ନାଇଁ, ମୁଁ ଟିକେ ଲୁଭନିଟା। ଲୁଭନି ବୋଲେ କାଣାକେ ଲୁଭେ ଆସି? ଯାର୍ ଘରେ ଭଲ୍ ତୁନ୍ ଶାଗ ରାନ୍ଧିଥିସନ୍। ହଁ। ଆକଟ କରି ଦେଖୁଥିବା, ଦେଖୁଥିବା, ଗୁଟେ ଗିଲାସ ବଢ଼େଇକରି। ବାଃ। ହଁ। ପୁରା ତୁନ୍ ଚୁନ୍ନିଟା। ତୁନ୍ ଚୁନ୍ନି। ହଏ ଗୋ ବୁଆ କୃଷ୍ଣ, ତୁଇ ବନେ ପ୍ରଶଂସା ନଉଛୁ, ମୋର୍ ପ୍ରଶଂସା ନଉ, ପର ଖାଉ, ଆର୍ ଭଟା ଭଟା ସବୁଦିନ କିନ୍ଦ୍ରୁ ଥାଉ। ଆଁ? ଏହେଦେ ବୋଲୁଛେ, ଏ ଦୁଦି ନୁକଟା, ଏ ଦୁଦି ନୁକଟା, ମୁଇଁ ସତରେ ବନେ ପ୍ରଶଂସା ନଉଛେ ବୋଲୁଛେ ଗୋ ନନା। ଆର୍ ଯେନ୍ତା କି ଜାଡ଼ି ଦେନି, ଗିନା ଗିନା କରି, ଦୋନା ଦୋନା କରି, ଗିନା ଗିନା କରି, ଗିଲାସ ଗିଲାସ କରି ତୁନ୍ ନେସି ବୋଲୁଛେ। ହେନ୍ତା ବଏଲୁ କି ନାଇଁ ବଲି କହ? କାଁ ବଏନି, ହେନ୍ତା ବଏନି। କାଁ ବଏଲୁ? କି ଦୁତି ଖାଇ ଗଲେ, ନି ଖାଇ ପାରଲେ, ତୁନ୍ ଧରିକିରି ଆସନ୍ ବଏନି। ଏ, ହୋ, ହେ, ରାଧା ଘର କଥା କହୁଛୁ। ଆଗ ନନା କାଲି ଯାଇଥିନି ରାଧା ଘରକେ ବୁଲି। ଅକିଲିଆ ତରଫ ଟିକେ ରାନ୍ଧିଲା। ଅକିଲିଆଟା ହେଲେ ବୁଝଛୁ କାଁ, ଖୁଛତି। ମୋର୍ କଥା ତ ଦୁଃଖ କରି ଯାଇଛେ, ଥିର୍ ପାନେ ସୁଆର ବଏନି ଗୋ। ଆର୍ ଇ କାନିଟାକୁ ପତ୍ରେ ଗୁଠେଇକିରି ଆନିଛେ। ସେଟା ଦେଇ ତ ବହୁତ ରି ଗାଁଟା ରଙ୍ଗେ ଦେଇଛେ ଗୁଲି। ଏ ଦୁତି ଚୁନ୍ନିଟା, ଏ ଦୁତି ଚୁନ୍ନିଟା। ଆର୍ ସେ ବୋଲେ ପନେଟା। ଏକ ନମ୍ବର। ଏକ ନମ୍ବର ବଲ ଦଉଛେ, ଦେଖୁଛୁ ତାର କଥାକେ। ଏକ ନମ୍ବର ବଲସି। ଆର୍ ମୋରଟା କେନ୍ତା ସେ ଗିନାକେ ଗିନା, ଦୋନାକେ ଦୋନା, ଗିନାକେ ଗିନା, ଦୋନାକେ ଦୋନା, ମୁନଗା ଶାଗ ନେସି। ମୁନଗା ଶାଗ? ହଏ। ହେଟା ତୁନ୍ ବଲିକିରି ଖାଏସ କେଁ? ନାଇଁ, ନାଇଁ, ହେ ଛତି ତୁନ୍ଟା ଖାଲି ତୁନ୍। ଆର୍ ମୁନଗା ଶାଗଟା ଶାଗ ନୁହେଁ, ତାରଟା ଶିରମୁଖ, ଆର୍ ମୋରଟା ଥୁତୁନା। ନାଇଁ। କହିଦେବୁ। ମହାନ ଡେଞ୍ଜର ମାଇ ରେ ବାବୁ। ଡେଞ୍ଜର ବୋଲୁଛୁ। ଆଜି ତିହାର ଭାତଟା ମଦ ନାଇଁ ପିଇବୁ ବଏନି ଯେ, ମୋର୍ ଘଇତା ପିଇ ଦେଇଥିଲା, ଏ ଶଙ୍ଖ ଚାପି ଦେଇଥିଲି। ହଁ, ହଁ, ଯ। ବାବୁରେ, ତାହେଲେ ଆମେ ଧୀରେ ଧୀରେ ଆଗକେ ଯିବାକେ ପଡବା। ନାଇଁ କି ନି? ହଁ, ହଁ। ହରି ହେ ଦୁତିକା ମୁଖରେ ଶୁଣି ଅଚ୍ୟୁତ। ଆରେ ମଦନ ୟାରେ ତନୁ ଆରତ। ଆହେ ପଳଙ୍କ ତେଜି ଉଠିଲେ ମୋହନ। ଚନ୍ଦ୍ରସେନା ପୁରେ କଲେ ଗମନ ରାଧା ଶୟନ ମନ୍ଦିର। ହରିଦ୍ୱାରେ ପରବେଶ କଲେ ହୃଷିକେଶ ନାରାୟଣ ନାରାୟଣ। କବାଟରେ କର ଦେଲେ ଦୀନବନ୍ଧୁ ହେ। ବାବୁରେ, ଆହା। ଆଗୋ ଧନକେ ମୋର୍, ରାନୀକେ ମୋର୍ କେ କାଣା କଲା? ଏ ମୋର୍ ତ ଗୁଟେ ଦରପନ କେ ଭାଙ୍ଗି ଦେଲା ରେ। ଏ ମୋର୍ ତ ଗୁଟେ ଦରପନ କେ ଭାଙ୍ଗି ଦେଲା। ଇ ମୋର୍ ରାନୀକେ, ଇ ମୋର୍ ଧନକେ ରେ କେ କାଣା କଲା? ହେନ୍ତା ତ ଇନେ ଭାଙ୍ଗି ଭୁଙ୍ଗା କରି ପଲେଇଯା ବାହାରକେ। ବାବୁରେ। ହଁ। ଧନକେ ମୋର୍ କେ କାଣା କଲା? ଏ ମୋର୍ ତ ଗୁଟେ ଦରପନରେ କେ ଭାଙ୍ଗି ଦେଲା ଗୋ। ମୋର୍ ତ ଗୁଟେ ଦରପନ ଗୋ କେ ଭାଙ୍ଗି ଦେଲା। ଏ ଧନକେ ମୋର୍, ରାନୀକେ ମୋର୍, ସୁନାକେ ମୋର୍ କେ କାଣା କଲା? ଆଗୋ କରିଥିଲି ମୁଇଁ କେଡ଼େ ଭାବ, ଭାଙ୍ଗିଦେଲା ଆଜି ଦରେବ, ଭାଙ୍ଗିଦେଲା ଆଜି ଦରେବ। ଏ କରିଥିଲି ରେ ମୁଇଁ କେଡ଼େ ଭାବ, ଭାଙ୍ଗିଦେଲା ଆଜି ଦରେବ ରେ, ଭାଙ୍ଗିଦେଲା ଆଜି ଦରେବ। ଇ କେଶ ମାଷ୍ଟର ମତେ ରେ ଭଗାଲି ହେଲା, ଇ ଆମର କିବୋର୍ଡ ମାଷ୍ଟର ମତେ ରେ ଭଗାଲି ହେଲା। ଧନକେ ମୋର୍, ରାନୀକେ ମୋର୍ କେ କାଣା କଲା? ଏ ଆରେ ମୋର୍ ଗୁଟା ଦର୍ପଣ, ଦେଖୁଥିନି ମୁଇଁ ରାତି ଦିନ ରେ, ଦେଖୁଥିନି ମୁଇଁ ରାତି ଦିନ। ବୋଲେ ତାର ପାରା ପଲେଇ ଯିବା ପିଲା ହେନ୍ତା ଦେଖବୁ ବୋଲେ। କାଁ ବୋଇଲ ପିଲା? ତାର ପାରା ପଲେଇ ଯିବା ଦର୍ପଣ। ପାରା କି ପାୱାର? ହଁ, ପାରା କି ପାୱାର ବଲସନ୍ ଯେ। ବାବୁରେ, ଆରେ ମୋର୍ ଗୁଟା ଦର୍ପଣ, ଦେଖୁଥିଲି ରେ ମୁଇଁ ରାତି ଦିନ ଗୋ, ଦେଖୁଥିଲି ମୁଇଁ ରାତି ଦିନ। ଆରେ ମୋର୍ ଗୁଟା ଦର୍ପଣ, ଦେଖୁଥିଲି ରେ ମୁଇଁ ରାତି ଦିନ ଗୋ, ଦେଖୁଥିଲି ମୁଇଁ ରାତି ଦିନ। ଆରେ ଜାନି ଜାନି କି ଆମକୁ ଅଲଗା କଲା, ଜାନି ଜାନି କେ ମତେ ଅଲଗା କଲା। ଧନକେ ମୋର୍, ରାନୀକେ ମୋର୍, ସୁନାକେ ମୋର୍ କେ କାଣା କଲା? ବାବୁରେ, ତାହେଲେ ମାଇ ହରକେ ଆମେ ଉଠାବାକେ ପଡବା। ଏ ବା, ଉଠାବା। ଏନ୍ତା ଖେଲି ଖେଲି କରି ତ ପଲେଇ ଆନ ମାଇ ହର ହରକେ। ହଏ। ତାହେଲେ ଉଠ। ହଁ, ହଁ। ଆହା ଗଜଦନ୍ତ ପଲଙ୍କର ନିଦ୍ରା ଖଣ୍ଡିକ ଭାଙ୍ଗଳ କିସ୍ମରି। ଓହୋରେ, ଆର୍ କିଏ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି। ରାଧେ ଗୋ, ଦ୍ୱାରେ ଡାକୁଛି କୁଞ୍ଜ ବିହାରୀ, କୁଞ୍ଜ ବିହାରୀ ମାଇ ଗୋ କୁଞ୍ଜ ବିହାରୀ। ଆରେ କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ, ମୋର୍ ଗେହ୍ଲା ରାତ୍ରେ ଆସିବେ କିପରି? ନା, ନା, ରାଧେ ଗୋ। ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ ଗୋ ମାଇ। ଆଗୋ ମୋର ନାମ ଘନଶ୍ୟାମ। ଆରେ ଘନ ଯେ ଆକାଶ ଚିହ୍ନ ବାବୁ ଗୋ, ମୋର୍ ରାଜା ଖୋଜିଛ ସ୍ୱର୍ଗ ଭୁବନ। ରାଧେ ଗୋ। ମୁଁ ରସିକ କଳା ପୁଷ୍ପ ଚୁମ୍ବା ଭମର ନୟା ପୁଷ୍ପ ଗୋ ଚୁମ୍ବିବି ତୋହର। ଆରେ ଯା ଯା ରେ, ଆରେ ପୁଡ଼ା ମୁହାନିଆ ଲଗା ଭମର। ଆରେ ଯା ଖୋଜି ଯା ପଦ୍ମବନର, ପଦ୍ମବନର। ନା, ନା, ରାଧାଗମ ନାମ କଂସାରୀ, ମୋ ନାମ କଂସାରୀ ଗୋ ସଖୀ। ଆଗୋ ମୋର ନାମ କଂସାରୀ। ଏ ନନୀ, ନନୀ ଲୋ, ଓ କଲି ଲୋ। କିଏ ଯେ ଆସିକରି ମାଇଁ ଗୋ, ମାଇଁ ଗୋ ବୋଲି ଡାକୁଛନ୍, ଆମର କବାଟକେ ଠକ୍ ଠକ୍ ପିଟୁଛନ୍, ଜନ୍ ଆଜି ଟିକେ ଦେଖିକରି ଆମେ ତାକର୍ ନାଁ କାଁ ଟିକେ ପଚରିକରି ଆମେ ବୋଲୁ। ସତେ କାଏଁ? ହଁ, ହଁ। ଦେଖୁଥିବ। ହଁ, ଯ। ଜେନା ଗୋ ବାବୁ। ହେ ବାବୁ। କାଁ ବୋଇଲି ଲୋ? ମୁଇଁ ବାବୁ ବେଲେକେ ମତେ କାକି ବୋଲୁଛନ୍ ଲୋ। ଭଲ୍ କରି ପଚର, କହିବେ, ନାଇଁ ଶୁନି ପାରିଲେ କାଁ ସେ। ସତେ କାଏଁ? ଜେନା ଗୋ ପିଲା। ନା ଗୋ ବୁଢ଼ା। ହେ ବୋହୁ। କାଁ ବୋଇଲି ଲୋ? ପିଲା ବୋଲେ ଟୁକେଲ ବୋଲଛନ୍, ବୁଢ଼ା ବୋଲେ ବୁଢ଼ୀ ବୋଲଛନ୍, ମୁଇଁ କାଁ ବୋଲି କହେମି ବୋଲୁଛେଁ। ବୁର୍ତେଇ କରି ପଚର, ନାଇଁ ଯେ କହେବେ ଲୋ। ସତେ କାଏଁ? ହଁ ଲୋ। ଜେନା ଗୋ ବାବୁ ଗୋ। ଓ ବାବୁ। ତମେ କେନ ଅଛ ପିଲା, ତମର ନାଁ କାଣା ଗୋ? ମୋର ନାଁ ପଚରୁଛ? ହଏ। ମୋର ନାଁ ହଉଛେ କୃଷ୍ଣଚନ୍ଦ୍ର। ଆର୍ ତମର ନାଁ? ମୋର ନାଁ ହଉଛେ 14-15, 14-15, ଯା କହିଦେ। ତମେ କେନୁ ଆସିଛ? ମୁଇଁ ଗୋପପୁରରୁ ଆସିଛେ ଗୋ। ଆର୍ ତମେ ଯେ ଗୋ? ମୁଇଁ ଯାଇଛେ ଖପରାପୁରରୁ ଗୋ। ହେନୁ କେନ୍ତା ଆଇଲ ଗୋ? କେନ୍ତା କରି? ମୋର୍ ମା ହେନେ ଜନମ୍ କରିଦେଲା। ଏ ଜନମ୍ ନାଇଁ, ଜନମ୍, ଜନମ୍ ବୋଲସନ୍। ଦମମ୍ ନାଇଁ। ଜନମ୍ କରିଦେଲା। ସତେ କେଁ? ହେ ବୋହୁ। କାଁ ବୋଇଲି ଲୋ? ସେମାନେ ପରେ କୃଷ୍ଣଚନ୍ଦ୍ର ଭଗବାନ ପରେ ଗୋପପୁର ଆସିଛନ୍। ହଁ। ଆର୍ ତାଙ୍କର୍ ସାଙ୍ଗେ ପରେ 14-15 ପରେ ଖପର ଉପରେ ଆସିଛନ୍ ଲୋ। ହେନ୍ତା କେଁ? ହଏ। ଯଦି କୃଷ୍ଣ ଆଇଛନ୍, କଥାଟେ ପଚରାମା, କହି ପାରବେ କାଁ? ଯ ତ ବନି ପଚରିକରି ଆଇବ। ସତେ କେଁ? ହଁ ଲୋ। ଜେନା ଗୋ ବାବୁ ଗୋ। ଓ ବୋଉ। ମୋର୍ ବୋହୁ ବିଶ୍ୱାସ ନାଇଁ କରବାର୍ କେ, କୃଷ୍ଣଚନ୍ଦ୍ର ଭଗବାନ ବୋଲିକିରି କହେଲା କେ, ଆର୍ ଗୁଟେ କଥାଟେ ପଚରାମା ବୋଲୁଛନ୍। କାଁ କଥା ଗୋ? ମଜା କଥା ନାଇଁ। ଆଚ୍ଛା, ହଉ ପଚର। କହି ପାରବ ତ? ପଚର ତ। ଏ ବୋ, କହି ପାରମି ବୋଲୁଛନ୍ ଲୋ। ତାହେଲେ ପଚରାମା। ହଁ। ଏ ମୋର୍ ଭାବର୍ ଫୁଲା ଆର୍ ଚକା ଡୋଳା ଆର୍ ମନ୍ଦରଧର ହରି ନନ୍ଦ ବୋଳା। ପଚରାମା ନାଇଁ କାଁ? ଏ ମୋର୍ ଭାବର୍ ଫୁଲା ଚକା ଡୋଳା ମନ୍ଦରଧର ହରି ନନ୍ଦ ବୋଳା। ଏ ମୋର୍ ଭାବର୍ ଫୁଲା ଚକା ଡୋଳା ମନ୍ଦରଧର ହରି ନନ୍ଦ ବୋଳା। ମୁଁ ଜ୍ଞାନ ଭିକାରୀ କରୁଛି ଗୁହାରି, ମୁଁ ଜ୍ଞାନ ଭିକାରୀ ଗୋ କରୁଛି ଗୁହାରି, ଦିଅ ଦିଅ ଗୋ ଜ୍ଞାନ ଚାବି ମାଳା। ନନୀ ଲୋ, ସେ ପ୍ରଭୁ ଭଗବାନ ଜ୍ଞାନର ଚାବି ମାଳା ଦେଲେ। କାଇଁ ଯେ ଦେଖ। କାଣା ଏଟା ଲୋ? ବୋଲେ ବହୁଟି, ଇଟା କେନ୍ତା ଲେନ୍ ଲେନ୍ କରୁଛେ ଲୋ? ଭାଙ୍ଗବାର ବି ନାଇଁ। ଏନ୍ତା ଚାବି ଇଟା। ଚିକମା ଇଟା ନାଇଁ ହୁଏ। ଏ ମୋର୍ ଭାବର୍ ଫୁଲା ଚକା ଡୋଳା ମନ୍ଦରଧର ହରି ନନ୍ଦ ବୋଳା। ଏ ମୋର୍ ଭାବର୍ ଫୁଲା ଚକା ଡୋଳା ମନ୍ଦରଧର ହରି ନନ୍ଦ ବୋଳା। ନନୀ ଲୋ। ଓ କଲିଲା। ମୁଇଁ ତ କୃଷ୍ଣ ବୋଇଲି। ହଏ। ହେଲେ କଥାଟେ ଇହାଦେ ପଚରାମା। ସତେ କେଁ? କେନ୍ତା କୃଷ୍ଣ ଜଣା ପଡବା ନାଇଁ କାଁ? ହଏ। ଆର୍ ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? କାକି ପଞ୍ଚା କୃଷ୍ଣ, କାକି ବାସସ୍ଥାନ, ସଖୀ ପଞ୍ଚା କୃଷ୍ଣ ଗୋ, କାକି ବାସସ୍ଥାନ, ଅଧମ ବିପିନ ପଚାରିଲା। ଏ ମୋର ଭାବର ଭୋଳା, ମୋର ଖେଡୁ ପିଲା, ମନ୍ଦୋଦର ହରି ନନ୍ଦ ଭୋଳା। ଏ ମୋର ଭାବର ଭୋଳା, ଚକା ଡୋଳା, ମନ୍ଦୋଦର ହରି ନନ୍ଦ ଭୋଳା। ନନିଲୋ, ଯଦି ଇଟା କୃଷ୍ଣ ବୋଇଲେ, ପଞ୍ଚକୃଷ୍ଣ ବୋଲିକରି କଥାରେ ଅଛି। ହେଲେ ସେ ପାଞ୍ଚଟା କୃଷ୍ଣ କିଏ କିଏ? ଆର୍ ସେଥିର୍ ଭିତରୁ କେନ୍ କୃଷ୍ଣ ଆମର୍ ଘରକେ ଆସିଛନ୍? ତାଙ୍କର୍ ନାଁ ମାନେ କାଏଁ କାଏଁ ନାଁ? କେନ୍ ପୁରାଣରେ ପ୍ରମାଣ ଅଛି ଯେ ବୁଝେଇକରି କହବେ ଯାଅ, କହିକରି ଆଇବ ଯାଅ। ହଁ ବାବୁ ଗୋ। ଓ ବାବୁ। ମୋର ବହୁତ ଯେନ୍ କଥା ପଚରାଲେ, ଏଇ କଥା କହବ ବୋଇଲେ ବିଶ୍ୱାସ ହବା, ନହେଲେ ନିଶ୍ୱାସ ବି ନାଇଁ। ହେଲେ ବିଶ୍ୱାସ ନାଇଁ କର। ହଏ, ହଏ। ବୁଢ଼ୀ, ସେ ପଞ୍ଚକୃଷ୍ଣ କିଏ କିଏ? ଆର୍ ସେ ପଞ୍ଚକୃଷ୍ଣଙ୍କର ବାସସ୍ଥାନ କେନ୍ଟା? ଏ କଥା ଯଦି କହିଦେବ ବୋଇଲେ ଆମେ ବିଶ୍ୱାସ କମୁ ବୋଲଛନ୍। କହେମା? ଆର୍ ଗଜ ଗମନି ମୋର ଗେଲହି ରାନୀ ରେ। ହେଟା କେତେ ଗଜ ଚାଲି? ବାଉରେ, ହେନ୍ତା ନୁହେଁ ସେ। ଆରେ ଗଜ ଗମନି ମୋର ଗେଲହି ରାନୀ, ମତେ କରିଦେ ଘାତ ରଜା। ଓଇ ଗୋ ମତେ କରିଦେ ଘାତ ରଜା। ଏ ତୋର କୁଅଁଲି କଥା ଲାଗେ ସୁରୁତାନେ, ତୁଇ ମୋର ଛାତିର କଲଜା। ତୁଇ ମୋର କୁଅଁଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର ଫୁସ୍ ଫୁସ୍କା। ତୋତେ ଲାଗେ ଆଇରେ କାଣ? ବାବୁରେ, ଆରେ ଗଜ ଗମନି ମୋର ଗେଲହି ରାନୀ ଗୋ। ଗଜ ଗମନି ମୋର ଗେଲହି ରାନୀ, ମତେ କରିଦେ ଘାତ ରଜା। ଭାଇ ମତେ କରିଦେ ଘାତ ରଜା। ଏ ତୋର କୁଅଁଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ଏ ତୋର କୁଅଁଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ବାବୁରେ, ସେ ପଞ୍ଚକୃଷ୍ଣ କିଏ କିଏ? ଏ ଆଗ ପୃଥିବୀ ପାତାଳ ପବନ, ଆକାଶ ଏ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ଏ ପୃଥିବୀ ପାତାଳ ପବନ, ଆକାଶ ଏ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ଆଗ 46 ପଟରେ ଗୋ ପ୍ରମାଣ ରହିଛି। ଆଗ 46 ପଟରେ ଗୋ ପ୍ରମାଣ ରହିଛି। ଏ ଧନ ପଢ଼ିଲେ ଶୁଣିଲେ ଲାଗ୍ସି ମଜାରେ। ଏ ଧନ ପଢ଼ିଲେ ଶୁଣିଲେ ଲାଗ୍ସି ମଜା ଗୋ। ଏ ତୋର କୁଅଁଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ଏ ତୋର କୁଅଁଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ବାବୁରେ, ସେ ପଞ୍ଚକୃଷ୍ଣଙ୍କର ବାସସ୍ଥାନ କେନ୍ଟା? ଆଗ ସେଇ କୃଷ୍ଣ ଜାଣ ଗୋ, ଆର୍ ସର୍ବଭୂତେ ବିଦ୍ୟମାନ ମାଇ, ସର୍ବଭୂତେ ବିଦ୍ୟମାନ। ଏ ସାଇ ପଞ୍ଚ କୃଷ୍ଣ ଜାଣ ଗୋ, ସର୍ବଭୂତେ ବିଦ୍ୟମାନ ମାଇ, ସର୍ବଭୂତେ ବିଦ୍ୟମାନ। ଆଗ ଜ୍ଞାନୀ ମାନେ ସିନା ସେ କୃଷ୍ଣଙ୍କୁ ଚିହ୍ନିବେ। ଆଗ ଜ୍ଞାନୀ ମାନେ ସିନା ସେ କୃଷ୍ଣଙ୍କୁ ଚିହ୍ନିବେ। ଇଟା ଲେଖିଛେ ବିପିନ ସୁଦାମର ଦାଦା ଗୋ। ଇଟା ଲେଖିଛେ ବିପିନ ସୁଦାମର ଦାଦା ଲେ। ଏ ତୋର କଲି କଥା ଲାଗେ ସେ ତଲେ ତୁଇ ମୋର ଛାତିର କଲଜା। ଏ ତୋର କଲି କଥା ଲାଗେ ସୁରୁ ତଲେ ତୁଇ ମୋର ଛାତିର କଲଜା। ବାବୁରେ, ମାଇ ହରକେ ପଚରା ହେଲା କାଜେ। କାଣା ଗୋ? କଣା ହେଲା ଗୋ? ବାବୁରେ, ପୃଥିଆ, ପତେୟ, ବାୟୁ, ପବନ, କାଣା କହିଲୁ? ତୋର ସରେ ମୁଇଁ ଫେନ୍ ପବନ ମାରି। ଆକାଶ। ବାବୁରେ, ଏହିପରି ହେଲେ ପଞ୍ଚକୃଷ୍ଣ, 46 ପଟଲେ ପ୍ରମାଣ ଅଛେ। ମାଇ ହରକେ ହେଲା ବେଲେ କବାଟଟା ଖୋଲ ବଲ। ଏ ବହୁ। କାଣା ଗୋ? ପୃଥ୍ୱୀ, ଆପ, ତେଜ, ବାୟୁ, ଆକାଶ। ଇଟା ପରେ ପ୍ରମାଣ ଅଛେ, ଇଟା ସେ କାଁଥିରେ ପ୍ରମାଣ ଅଛେ? କାଁଥିରେ? 46 ପୁଟଲ ଥି। ଓ, ଆର ଭାଇରି। ତମକୁ ହେନ୍ତା ବଇନି? କାଁ ସେ ବୋଇଲ? କି 4600 ପୋଟଳ ବଇନି। ଓହୋ, ହେତେ ଜ୍ଞାନ ଥିଲେ ମୁଇଁ ଡବଲ ଟ୍ରିପଲ ହଁ ବୋଲ। ହଁ। ହେ ବହୁ। ତୁଇ ଫେନ୍ 46। ବୋଇଲ, ସେ 46 ପୋଟଲେ ପରେ ପ୍ରମାଣ ଅଛେ। ପୃଥ୍ୱୀ, ଆପ, ତେଜ, ବାୟୁ, ଆକାଶ, ଏଇଟା ବୋଲେ ପଞ୍ଚକୃଷ୍ଣ। ଏଇଟା ସେ ପଞ୍ଚକୃଷ୍ଣ ଯେ ହଲେ ବହୁଟି। କାହାକି? ଯେନ୍ତା ନାଇଁ ହେଇପାରେ, ନନି ଲୋ, ଇ ପୃଥିବୀ ଗୁଟେ କୃଷ୍ଣ କାଁ? ନାଇଁ ସେ। ଆକାଶ ଗୁଟେ କୃଷ୍ଣ କାଁ? ନାଇଁ ସେ। ପାଣି ଗୁଟେ କୃଷ୍ଣ କାଁ? ନାଇଁ, ନାଇଁ, ମୁଇଁ ପିସି। ପବନ ଗୁଟେ କୃଷ୍ଣ କାଁ? ହେଟା ମୁଇଁ ନିକାଶ ନେସି। ନିକାଶ ବଲସନ୍ କି ନିଶ୍ୱାସ ବଲସନ୍? ହେଟା ନ ପ୍ରଶ୍ୱାସ ବଲେ। ହେଟା ନାଇଁ ହେଇପାରେ। ଆର୍ ଯୋ କହିଦେଇ କରି ଆବ ଯୋ, ଇଟା ପଞ୍ଚକୃଷ୍ଣ ନୁହେଁ ସେ ବଲବ ଯୋ। ସତେ କେଁ? ହଁ। ବାବୁ ଗୋ, ହେଟା ପରେ ନି ହେଇପାରେ ଗୋ ପିଲା। କେନ୍ତା ଗୋ? ଆକୁ କେନ୍ତା କରୁଛୁ ନି ହେଇପାରେ ବୋଲିକରି? ନି ହେଇପାରେ। ହେବା। ହେଟା ହେଥିରେ ଅଛେ। କେନ୍ଥିରେ ଅଛେ? ଆମର ଇନ ନି ନ। ମୁଇଁ ଆମର ସରୀ ମତରେ ନେଇକରି ତମକୁ କହିଛେ, ହେଲା ବେଲେ କବାଟ ଖୋଲ। ନାଇଁ ହେଇପାରେ, କାହାଲା ନାଇଁ ହେଇପାରେ ଜାନିଛ? ହଁ। ଆରେ ରାଧା ବୋଲେ ଶୁଣ ନନ୍ଦ ନନ୍ଦନ, ପଞ୍ଚକୃଷ୍ଣଙ୍କ ନୁହଇ ଜାଣ। ଆର୍ ପୃଥ୍ୱୀ ଆପ ତେଜ ବାୟୁ ଆକାଶ, ଆର୍ ପଞ୍ଚଭୂତ ପରି ଶାସ୍ତ୍ରେ ପ୍ରକାଶ, ଯେ ଯେବେ କର ବିଶ୍ୱାସ। ଆର୍ ବ୍ରହ୍ମ ନିରୂପଣ ଫିଟାଇ ଦେଖିବ, ଆର୍ ବ୍ରହ୍ମ ନିରୂପଣ ଆର୍ ଫିଟାଇ ଦେଖିବ। ଆର୍ ଲମ୍ପଟରେ ବାବୁ ଗୋ ଅଛେ କି ରହସ୍ୟ।